እስመ ለዓለም። ኵሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ ኢይበል ፈላሲ ዘገብአ፣ ኢይበል ፈላሲ ዘገብአ ኀበ እግዚአብሔር ይፈልጠኒኑ እምሕዝቡ። ኵሉ ዘገብራ ለጽድቅ ጻድቅ ውእቱ ወዘያከብር ሰንበተ። ምልክቶቹ ኵሉ፣ ሀሌ፣ ዘገ፣ ጸጋ፣ ዘተውህበ ጸጋ፣ ዘገብራ ለጽድቅ፣ ውኑ፣ ትከውኑ፣ ጻድቅ ውእቱ፣ ቡርክት አንቲ፣ ጻድቅ፣ ቡርክት፣ ጻድቅ ውእቱ፣ መና፣ ኅብስተ፣ ኅ ነች። ወዘያከብር ሰንበተ መንክረ ገብሩ አይሁድ ኢይበል በደሮ፣ በደሮ ለጴጥሮስ ነው ስራዩ። ኢይበል በደሮ ፈላሲ ዘገብአ፣ ፈላሲ ዘገብአ ይስማዕ ሰማይ፣ ይስማዕ ነች፣ ይስማዕ ሰማይ። ድርቡ ኢይበል ጊዜ ፈቀደ ፈላሲ ዘገብአ ተመሳሳይ ነው። ሁለተኛው ድርብ ኢይበል ፈላሲ ዘገብአ፣ ፈላሲ አውግር፣ አውግር፣ ፈላሲ አውግር፣ ዘገብአ ቁም። ኀበ እግዚአብሔር፣ ኀበ እግዚአ ከመ ንህብ አላይ አውግር ብላይ ኄር ዕፅ ዘለከፎ፣ ፎ፣ ዕፅ ዘለከፎ ይፈልጠኒኑ ጸጋ ጸጋ እምሕዝቡ ጽ ዘየሐጽብ፣ ዘየሐጽብ ይችን ወፀ ማምጣት ነው። በኀበ ብረ፣ ቡላይ ብረ፣ በኀበ ተቀብረ እምሕዝቡ ኵሉ ተመሳሳይ ሀሌ ሉያ። ዘገብራ ለጽድቅ እስመ ለዓለም ኵሉ ዘገብራ ቤት ወኵሎ ፈጺሞ አዕረፈ እግዚእነ በሰንበት በጾም ወበጸሎት ይሰረይ ኃጢአት። ወኵሎ ፈጺሞ አዕረፈ እግዚእነ በሰንበት። ምልክቶቹ ወኵሎ ፈጺሞ፣ ወኩ ጸጋ፣ አዋልደ ንግሥት፣ ንግሥት እዚህ ጋር ልደ፣ አዋልደ ንግሥት አዕረፈ ህየንተ አዕማድ፣ አላይ መምታት። አዕረፈ እግዚእነ በሰንበት እንተ ኢገብራ እደ ሰብእ በሰንበት እምኔሃ በጾም ጊዜ ፈቀደ ወበጸሎት ወበአንግርሎት ዕፅ ዘለከፎ ይሰረይ ኃጢአት ታስተስሪ ለነ። ይሰረይ ጸጋ ለነ ታስተስሪ ለነ። ታስተስሪ ለነ ወኵሎ ፈጺሞ አዕረፈ እግዚእነ በሰንበት። እስመ ለዓለም ቁም ቤት። ኢታንሥእ እደዊከ ወእገሪከ በሰንበት ለገቢረ ኵሉ ፈቃድከ ወኢታውፅእ ቃለ ኅሡመ በአፉከ። ተወከል ቦቱ ወውእቱ ይገብር ለከ። የዐስየከ ወይሴስየከ ርስተ ያዕቆብ አቡከ። ምልክቶቹ ኢታንሥእ እደዊከ አንብር ወእገሪከ፣ ወእገሪከ አስተርእዮ ኮነ። ዮ የሚለው አስተርእዮ፣ ኡ ደግሞ ወይወው። ወእገሪከ አስተርእዮ ኮነ በሰንበት ድርስ ለገቢረ አሜን ቢረ አሜን ጸጋ ለገቢረ ኵሉ ፈቃድከ። ተቀጸሉ ጌራ መድኃኒት ጌራ ወኢታውፅእ ሰባኬ ወንጌል ነዋ ቃለ ኅሡመ በአፉ ይከድንዋ በወርቅ። ተወከል ቦቱ ዘይገለብቦ ቦ ጭረት ወውእቱ ይገብር ለከ ለሰማይ በደመና የዐስየከ የ ሲል አክ አክሊለ ሰማይ አክሊለ ሰማዕት የችን ለማምጣት እዚህ ደግሞ ተከዚ ወይሴስየከ ወአብያተ ርስተ ያዕቆብ አቡከ። ቆ ላይ አውግር አውግር ድርቡ ርስተ ያዕቆብ አቡከ። እስመ ለዓለም ቁም ቤት። ለትሩጽ እግዚኦ ምሕረትከ ላዕሌነ ወብርሃነ ገጽከ ላዕለ ነፍስነ። ይምጻእ ምሕረትከ ዘያሐይወነ ያስተርኢ ኂሩትከ ዘያስተፌሥሐነ ወናክብር ሰንበታቲከ። ሊቀ ከመ ንባእ ውስተ ዕረፍትከ። ምልክቶቹ ለትሩጽ እግዚኦ አንብር ምሕረትከ። አስተርእዮ ኮነ ወይበውኡ ደሙ ላዕሌነ ለጊዜ ዝናም ወብርሃ ወብጸጋ ዘተውህበ ጸጋ ወብርሃ መለ ነው ደግሞ ይሄ መለኮ ወብርሃነ ገጽ ቡር መልሶ ገጽከ ዐርገ ሐመረ ሀ ነች እቺ ላዕለ ነፍስነ ይምጻእ ይሰብር ይምጻእ ድርቡ ይምጻእ ይምጻእ አሜን አሜን ለክሙ ይምጻእ ላእ ወትምላእ ይምጻእ ለማገናኘት ነው። ከዚያ ቁርጥ። ምሕረትከ ብዙኃን ዘያሐይወነ ቡር ዘያሐይወነ ድርስ ያስተርኢ በደሮ ያስተርኢ ኂሩትከ አንቀጥቃጢ ማንቀጥቀጥ ማለት ነው የአማርኛ ቃል። ዘያስተፌሥሐነ ወናክብር ትሩ ይመትሩ ሰንበታቲከ አንሰ ርኢኩ ከመ ንባእ ውስተ ዕረፍትከ ብፁዕ አንተ ዮሐንስ። እስመ ለዓለም ለደቂቀ እስራኤል አውረደ ሎሙ ኦሪተ አዘዞሙ ሙሴ ከመ ያክብሩ ሰንበተ ወይቤሎሙ ሰዱሰ መዋዕለ ግበሩ ግብረክሙ አመ ሳብዕት ዕለት ዕረፍተ ትኩንክሙ አክብርዋ ለሰንበትክሙ ተፋቀሩ ወትረ ምስለ ቢጽክሙ በአምልኮ ወበኂሩት ወበርትዕት ሃይማኖት ያከብርዋ ለሰንበት። ምልክቶቹ ለደቂቀ እስራኤል ቁም ሴመከ ታእምር ሴመከ ታእምር ሴ ሎሙ ዮ አስተርእዮ አስተርእዮ ያ ወዳቂ ላይ ሲሆን ነው። ተነሽ ላይ ሲሆን ደግሞ አውረደ ሎሙ ወይበውኡ ኦሪተ ለጊዜ ዝናም ድርቡ አውረደ ሎሙ እንደ ወዳቂ ያደርገዋል ማለት ነው። አዘዞሙ በደሮ ሙሴ ዐርገ ሐመረ ከመ ያክብሩ ሰንበተ ወይቤሎሙ ጸልዩ ጸልዩ ሰዱሰ ሀሌ መዋዕለ አቡነ ግበሩ ወይበውኡ ግብረክሙ ድርስ። አመ ሳብዕት በደሮ ዕለት ጸልዩ ጸልዩ ዕረፍተ ሐዘን ትኩንክሙ ዕርገቶ። ቶ ነው፣ እዚህ ጠፍቶ ነው እንጂ ቶ፣ ዕርገቶ። አክብርዋ ለሰንበት ዝኬ ውእቱ፣ አክብርዋ ለሰንበት ትክሙ በከመ ይቤ በወንጌል፣ ጌል ቁርጥ፣ ተፋቀሩ ይቤልዋ ወትረ ምስለ ቢጽክሙ በአምልኮ ግቢ ያለው ወዳቂ ላይ ሲሆን እንደዚህ ነው። በአምልኮ ወዳቂ ላይ ሲሆን ይቀይራል ማለት ነው። ወበኂሩት በበትረ ሐጺን ወበርትዕ ድፋት ይባላል። ወበርትዕት ሃይማኖት ያከብርዋ ለሰንበት አውግር እና ድርስ። እስመ ለዓለም አንገርጋሪ ቤት። አእትቱ እከየ እምአልባቢክሙ፣ አእትቱ እከየ እምአልባቢክሙ እምቅድመ አዕይንትየ ወኅድጉ እከየክሙ ይቤ እግዚአብሔር። አክብሩ ሰንበትየ እፌኑ ለክሙ ሣህልየ ወምሕረትየ። ምልክቶቹ አእትቱ ወይበውኡ፣ ጭረት ሲያስቀድም እንደዚህ አይነት ዜማ ይኖረዋል ማለት ነው። አእትቱ አንገርጋሪ ቤት ሲሆን፣ አእትቱ እከየ እምአልባቢክሙ ዘይፈርሆ፣ ሆ ቁርጥ፣ እምቅድመ አዕይንትየ ለጊዜ ዝናም ላይ ንህ ከመ ንህብ እምቅድመ አዕይንትየ ወኅድጉ ይቤልዋ። እከየክሙ ድርስ ይቤ እግዚአብሔር ቀደሳ ወአክብራ አክብሩ እንዘ ዘንተ ሰንበትየ። ገብረ መድኃኒ፣ ገብ ነች። ገብረ መድኃኒተ እፌኑ ለክሙ ወትምላእ እፌኑ ለክሙ ሣህልየ ወምሕረትየ። መንክረ ገብሩ አይሁድ።